လာမယ့်နိုဝင်ဘာမှာကျင်းပမယ်အထွေထွေရွေးကောက်ပွဲအတွက်ရန်ကုန်တိုင်းမြို့နယ်၄၅ခုရဲ့အခြေခံမဲဆန္ဒရှင်စီးရင်တွေကိုကွန်ပျူတာ၃၁လုံးနဲ့စီးရင်ပြုစုခဲ့တာဖြစ်လို့စီးရင်မှန်မှန်တာဝန်လည်းမယူနိုင်သလိုတာဝန်လည်းမခံနိုင်ဘူးလို့တိုင်းကော်မရှင်ဥက္ကဋ္ဌဦးကိုကမေဆန္ဒရှင်စီးရင်ဟာကိုယ်စားလှယ်လောင်းတွေအတွက်အကူအထာပြုနိုင်ပေမယ့် မှန်ကန်မှုကိုတာဝန်ယူနိုင်ဘူးလို့ပြောဆိုကြဟာလွှတ်တော်အမတ်ဒေါက်တာညိုညိုသိန်းရဲ့အခြေခံမဲဆန္ဒရှင်စီးရင်မှန်ကန်မှုရှိရေးပူးပေါင်းပြည့်စုံဖို့လိုရဆိုတဲ့မေးခွန်းကိုရန်ကုန်တိုင်းလွှတ်တော်မှာပြန်လည်ဖြေဆိုခဲ့တာဖြစ်ပါတယ်။ဆိုပါမယ်ခင်ဗျာဟာရွေးကောက်ပွဲဝင်တဲ့ကိုယ်စားလှယ်လောင်းတွေအတွက်အားကိုးအားထားပြုနိုင်တဲ့မဲဆင်းများဖြစ်တယ်လို့ရန်ကုန်တိုင်း
गुरो छे गुरो चनोरो टावर में जुटाए मारू टावर ले मखाने मारू म्योने यक्को कमिशन वेगा टाइम ओकठा ब्योरे अटाइ लाइना चिंदो मोलोबी आउचे अप्वेजी वेगा ठोक ब्यांजे वेगो नाम लेलो नाइंगे पार्टी रे ये पे अप्वेजी वेगा कुनी सांग्य बेजिंग बे में पुबांगलो सांगलो मिया बुलो युसानी रे अजा ลุดออกกระทาตูระอุ่ยแมงก็เลยปูบ้างหมู่เปียวท่ารามูโกเมซินโกตั้วจี้จาโบลูเรลุดอกเตอร์ญูญูติงก็สู่บาเรตู้อเนเนดีเมโกเมย่าราฮาปีรองสุยวยกอบเวกอมมิชชั่นเยอะลุ่ยองซุยนุยเปวยริมาดีโลปิจตนาริชีโลผิดปีอะแทอออเผ่ซีริจาลุ่ยท้องลุ่ยนี้ริเนอะกองเทพอนีลุตะบอดาเปวยเลมูริชีนิเรลุสู่บาเร အခုဆိုရန်ကုန်တိုင်းမှာအခုဆယ်မြို့နယ်ထုတ်ပြန်တင်ညာထားလိုက်ပြီလေအဲ့တော့ဧပြီလလွဲမှာပေါ့နော်နောက်ဆုံးထားပြီးတော့ပေါ့နော်ကိုယ့်ရဲ့မင်းစင်းလေးကိုသွားကြည့်ကြပါဒါနိုင်ငံသားတယောက်ရဲ့အခြေအနေဆုံးတော့တောင်းဝင်ပါလို့အတိအယူရဲ့ချက်ကလည်းထားပါပဲချက်ကနဲ့မြို့နယ်ကော်မရှင်တချို့ဒီပေါ့နော်ပြည်ထောင်စုကြီးကောက်ွယ်ကော်မရှင်ကထုတ်ပြန်ထားတဲ့ဆောင်ရွက်နေတဲ့လုပ်ငန်းတွ
ตินดาน้อมจะขออยู่ดาฤจ้างเวบิเลียน 出家的孙女母也没事的路，路地面的老板你给啥让？孙女会没压给屋路，是吧？的，出席会哈，不，那人工单位的大姐说要快吧？都当看的每个路都到过，地就开了吧？你若看嘛，是嘛，特别开的给啥？刚新年的嘞，路到嘛，孙女会，或者地没压的这家屋路，出席会里头别个没压吧？